ອ້າວ ແຍ່ແລ້ວ ລິເວີພູລອາດເສຍກຳລັງສຳຄັນແບບບໍ່ທັນຕັ້ງໂຕໃນຕະຫຼາດນັກເຕະຊັມເມີນີ້. ວັນທີ 25 ມິຖຸນາຍົນ ຄອນອອຟໄຊ ສື່ຟຸດບອນຊື່ດັງເປີດເຜີຍລ່າສຸດວ່າ ລິເວີພູລແຊ້ມພຣີເມຍລີກອັງກິດມີໂອກາດເສຍ ອິບຣາຮິມາ ໂກນາຕີ ປາການຫຼັງຕົວເກັ່ງໃນຕະຫຼາດນັກເຕະຊັມເມີນີ້ ຫຼັງມີບັນຫາເລື່ອງສັນຍາສະບັບໃໝ່. ປັດຈຸບັນ ອິບຣາຮິມາ ໂກນາຕີ ຮັບຄ່າເໜື່ອຍແຄ່ສັບດາລະ 70,000 ປອນເທົ່ານັ້ນ, ແຕ່ຕອນນີ້ເຫຼືອສັນຍາແຄ່ 1 ປີ, ຊຶ່ງເຈົ້າຕົວຕ້ອງການສັນຍາສະບັບໃໝ່ຈາກລິເວີພູລ ທີ່ເພີ່ມຄ່າເໜື່ອຍໃຫ້ໃກ້ຄຽງໃນລະດັບສັບດາລະ 200,000 ປອນ. ຈັ່ງໃດກໍຕາມເນາະ, ເດີ ກາເດນ ເປີດເຜີຍວ່າ ອິບຣາຮິມາ ໂກນາຕີ ປະຕິເສດຂໍ້ສະເໜີແລກໃນການຕໍ່ສັນຍາໄປແລ້ວ ເນື່ອງຈາກຜິດຫວັງກັບເງື່ອນໄຂສ່ວນໃຫຍ່ຂອງຫົງແດງທີ່ເນັ້ນຈ່າຍຕາມຜົນງານທີ່ກຳນົດ ຫຼາຍກວ່າເພີ່ມຄ່າຈ້າງພື້ນຖານໃຫ້ຫຼາຍຂຶ້ນ. ລ່າສຸດ ຄອນອອຟໄຊ ລາຍງານໂດຍອ້າງແຫຼ່ງຂ່າວໃກ້ຊິດກັບເອເຢັນວ່າ ເຣອັລ ມາດຣິດ ທີມຍັກໃຫຍ່ລາລີກາສະເປນ ພ້ອມປ່ຽນແຜນຄວັກຕົວ ອິບຣາຮິມາ ໂກນາຕີ ໃນຊ່ວງຊັມເມີ ຫຼັງຊາບສະຖານະການລ່າສຸດທີ່ເຈົ້າຕົວປະຕິເສດສັນຍາສະບັບໃໝ່ຈາກລິເວີພູລ.